ܡܗܕܘܪܐ ܝܠܗ ܩܢܝܬܐ ܬܒܥܢ̈ܐ ܠܫܒܟܐ ܕܝܘܕܥܐ ܥܝܪܩܝܐ ܟܢܘܫܬܐ ܡܢ ܚܘܪܙܐ ܚܕܬܐ ܦܪܣ ܚܙܘܝܐ ܘܦܪܣ ܩܠܝܐ ܒܐܢܝ ܝܘܡܬ̈ܐ ܐܝܟ ܚܘܪܙܐ ܐܕܫܢܝܐ ܘܬܘܕܝܬܢܝܐ ܘܚܠܩܝܬ̈ܐ ܘܚܘܪܙܐ ܕܡܘܪ̈ܝܐ ܘܗܪ ܗܕܟ ܚܘܪܙܐ ܣܝܣܝܐ ܘܐܩܢܘܡܝܐ ܘܬܦܩܝܬ̈ܐ ܚܕܬ̈ܐ ܠܦܘܬ ܫܒܝܠܐ ܚܕܬܐ. بسم الله الرحمن الرحيم. منذ أكثر من 20 يوم شرعت شبكة الإعلام العراقي. ܡܢ ܒܘܫ ܙܘܕܐ ܡܢ 20 ܝܘܡܢ̈ܐ ܡܨܐ ܠܗ ܫܒܟܐ ܕܝܘܕܥܐ ܥܝܪܩܝܐ ܕܡܓܪܫܝ ܠܚܘܪܙܐ ܚܕܬܐ ܓܘ ܫܒܟܐ، ܗܠܒܬ ܓܘ ܩܢܝܬܐ ܛܒܝܬܐ ܐܘ ܩܢܝܬ̈ܐ ܐܚܪ̈ܢܐ، ܘܝܠܗ ܚܕ ܐܩܡܐ ܦܪܝܫܐ ܪܒܐ ܒܘܬ ܚܘܪܙܐ، ܘܗܪ ܗܕܟ ܩܢܝܬܐ ܣܘܪܝܝܬܐ ܘܟܘܪܕܝܬܐ ܘܬܘܪܟܡܢܝܬܐ. ܒܗܝܒܝ ܝܘܚ ܩܕ ܡܨܚ ܡܩܪܒܚ ܡܢܕܝ ܛܒܐ ܩܐ ܟܠܢ ܦܪ̈ܓܢܐ، ܘܐܝܬܠܢ ܓܘ ܣܦܪܙܒܢܐ ܕܨܒܚ ܗܠܒܬ ܦܪܝܫܬܐ ܚܕ ܕܘܟܐ ܡܬܕܝܠܢܬܐ ܩܐ ܟܬܒܬܐ ܒܘܬ ܝܪܚܐ ܕܪܡܕܢ. استطاعت مديرية الإبداع في هذا الموسم الرمضاني في شبكة الإعلام العراقي من رفد جميع القنوات. ܡܨܐ ܠܗ ܡܕܒܪܢܘܬܐ ܕإبداع ܓܘ ܕܐܗܐ ܝܪܚܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ ܠܟܠܗ ܩܢܝܬ̈ܐ ܘܗܪ ܗܕܟ ܦܪܣ ܩܠܐ ܡܢ ܚܘܪܙܐ ܬܝܬܠܬ ܘܓܪܦܝܟ ܘܦܘܣܬܪ̈ܐ ܦܪܝܫܐܝܬ ܓܘ ܕܐܗܐ ܫܢܬܐ، ܘܓܪܕ ܗܘܢܐ ܨܢܘܥܬܢܝܐ ܐܝܬ ܗܘܐ ܠܗ ܚܕ ܫܘܦܐ ܪܒܐ ܓܘܪܐ ܦܪܝܫܐܝܬ ܓܘ ܕܐܗܐ ܫܢܬܐ، ܘܝܗܘܐ ܓܪܕ ܬܫܥܝܬܢܝܐ ܕܥܝܪܩ ܗܠܒܬ ܓܘ ܚܘܪܙܐ. ܩܢܝܬܐ ܕܛܒ̈ܐ ܒܬ ܗܘܝ ܠܗ ܚܘܪܙܐ ܚܝܐ ܘܬܦܩܝܬ̈ܐ ܒܚܕ ܫܒܝܠܐ ܡܛܘܪܐ ܘܫܦܝܪܐ ܘܚܕܬܐ، ܘܐܢܝ ܚܘܪܙܐ ܒܬ ܗܘܝ ܣܝܣܝܐ ܘܐܩܢܘܡܝܐ ܘܫܪܟܐ، ܘܗܪ ܗܕܟ ܩܢܝܬܐ ܥܝܪܩܝܬܐ ܓܘܢܝܬܐ ܘܩܢܝܬܐ ܥܝܪܩܝܬܐ ܣܘܪܝܝܬܐ ܘܩܢܝܬܐ ܥܝܪܩܝܬܐ ܩܘܪܕܝܬܐ ܘܩܢܝܬܐ ܥܝܪܩܝܬܐ ܬܘܪܟܡܢܝܬܐ ܘܐܚܪ̈ܢܐ ܕܫܒܟܐ ܕܝܘܕܥܐ ܥܝܪܩܝܐ. طبعا مع حلول شهر رمضان المبارك، استعدت راديو العراقية. ܓܘ ܝܪܚܐ ܕܪܡܕܢ ܡܗܕܘܪܐ ܝܠܗ ܩܢܝܬܐ ܥܝܪܩܝܬܐ ܠܣܘܪܛܐ ܚܕܬܐ ܕܚܘܪܙܐ ܠܟܠܗ ܩܢܝܬ̈ܐ ܘܚܘܪܙܐ ܚܝܐ ܘܐܕܫܢܝܐ ܘܬܘܕܝܬܢܝܐ، ܘܗܪ ܗܕܟ ܚܘܪܙܐ ܕܡܘܪܝܐ ܘܚܕܟܡܐ ܡܢܝܗܝ ܝܠܗ ܡܕܝܠܢ̈ܐ ܒܫܟܝܢ̈ܐ ܠܒܕܪ ܡܢ ܥܝܪܩ، ܘܗܪ ܗܕܟ ܥܝܪܩܝ̈ܐ ܕܒܕܪ ܘܥܝܪܩܝ̈ܐ ܕܓܘ ܐܬܪܐ ܘܚܘܪܙܐ ܦܪܝܫܐ ܘܡܘܪܝܐ ܪܡܕܢܝܐ ܦܪܝܫܐ. مديرية الإنتاج الوثائقي من المديريات الساندة. ܡܕܒܪܢܘܬܐ ܕܐܫܛܪܝܬܐ ܝܠܗ ܣܢܕܢܬܐ ܩܐ ܟܠܗ ܩܢܝܬ̈ܐ ܬܠܒܙܝܘܢܝ̈ܐ ܕܫܒܟܐ ܕܝܘܕܥܐ ܥܝܪܩܝܐ، ܡܘܬܒ ܠܢ ܚܕ ܣܘܪܛܐ ܚܕܬܐ ܩܐ ܟܠܗ ܫܘܬܐܣ̈ܐ ܕܫܒܟܐ ܒܣܢܕܬܐ ܡܢ ܪܫܐ ܕܫܒܟܐ ܡܝܩܪܐ ܟܪܝܡ ܚܡܕܝ، ܘܗܪ ܗܕܟ ܡܘܬܒܐ ܕܡܗܝܡܢ̈ܐ. ܘܐܗܐ ܫܢܬܐ ܗܠܒܬ ܝܠܗ ܚܝܠܢܬܐ ܡܢ ܣܒܒ ܡܕܒܪܢܘܬܐ ܫܩܝܠܬܐ ܝܠܗ ܠܕܫܢ̈ܐ ܬܒܝܠܝ̈ܐ ܘܥܪܒܝ̈ܐ، ܘܐܢܝ ܕܫܢ̈ܐ ܗܠܒܬ ܠܐ ܐܬܝ ܗܘܘ ܐܢ ܠܐ ܗܘܝ ܗܘܐ ܣܢܕܬܐ ܡܢ ܫܒܟܐ ܕܝܘܕܥܐ ܥܝܪܩܝܐ. بدعم من شبكة الإعلام العراقي. ܒܣܢܕܬܐ ܡܢ ܫܒܟܐ ܕܝܘܕܥܐ ܥܝܪܩܝܐ ܘܡܕܒܪܢܘܬܐ ܕܝܘܕܥܐ ܐܬܪܝܐ ܘܩܢܝܬܐ ܬܘܪܟܡܢܝܬܐ، ܐܗܐ ܫܢܬܐ ܐܝܬ ܗܘܐ ܣܢܕܬܐ ܚܝܠܢܬܐ ܩܬܢ ܘܐܝܬܠܢ 17 ܗܠ 18 ܚܘܪܙܐ ܚܕܬܐ، ܫܒܘܩ ܡܢ ܚܠܩܝܬ̈ܐ ܕܪܡܐ ܡܕܘܒܠܓܐ ܒܠܫܢܐ ܬܘܪܟܡܢܝܐ، ܘܐܗܐ ܒܣܢܕܬܐ ܗܠܒܬ ܡܢ ܪܫܐ ܕܫܒܟܐ ܡܝܩܪܐ ܟܪܝܡ ܚܡܕܝ ܘܡܘܬܒܐ ܕܡܗܝܡܢ̈ܐ، ܦܝܫܝ ܦܪܝܣܐ ܐܢܐ ܗܠܒܬ ܓܘ ܦܪܣ ܚܙܘܐ ܬܘܪܟܡܢܝܬܐ ܘܓܘ social media. ܘܡܢ ܓܒܐ ܐܚܪܢܐ ܡܘܕܟܪܗ ܟܠܗ ܡܕܒܪܢ̈ܐ ܕܫܒܟܐ ܕܝܘܕܥܐ ܥܝܪܩܝܐ ܕܣܢܕܬܐ ܕܪܫܐ ܕܫܒܟܐ ܡܝܩܪܐ ܟܪܝܡ ܚܡܕܝ ܠܟܠܗ ܡܕܒܪܢܘܬܐ ܘܗܪ ܗܕܟ ܣܢܕܬܐ ܪܒܬܐ ܡܢ ܓܒܐ ܕܡܘܬܒܐ ܕܡܗܝܡܢ̈ܐ ܠܚܘܪܙܐ ܚܕܬܐ ܓܘ ܪܡܕܢ، ܓܘ ܟܠܗ ܩܢܝܬ̈ܐ ܕܦܪܣ ܚܙܘܐ ܘܦܪܣ ܩܠܐ ܘܛܒܝܥܬ̈ܐ ܕܫܒܟܐ ܟܠܝܗܝ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.